ندو، ܒܪܬܐ ܕܡܡܘ ܥܘܕܝܫ، ܐܬܐ ܠܝ ܡܢ ܐܡܪܝܟܐ ܠܐܟܐ ܬܐ ܚܛܪ ܐܬ ܝܘܡܐ ܕܚܙܝܢ ܚܕ ܝܘܡܐ ܚܠܘܝܐ ܒܪܝܟܐ ܒܝܬ ܡܬܐ، ܘأمنية ܕܝܝ ܗܘܐ ܕܐܬܝܢ ܗܘܐ ܠܐܬ ܝܘܡܐ. ܚܕ ܝܘܡܐ ܚܠܘܝܐ، أجواء ܚܠܘܝܐ، ܡܦܨܚܢ̈ܐ، ܐܢܫ̈ܐ ܚܠܘܝܐ ܒܪܝܟܐ، ܩܠܐ، ܡܣܘܩܠܬܐ، ܒܢ ܓܠܐ ܚܠܘܝܐ ܕܡܬܐ، ܘأمنية ܕܝܝ ܟܘ ܓܗܐ ܠܐ ܝܢ ܠܒܫܬܝ، ܐܝ أول ܝܘܡܐ ܘأول ܓܗܬܐ ܐܢܐ ܒܠܒܫܐ ܐܢ ܓܠܐ ܚܠܘܝܐ. ولو ܦܘܫܝ ܠܐ ܝܠܗ ܗܘ ܩܕܐ، ܒܣ ܗܪ ܚܠܘܝܐ ܝܠܗ. ܦܨܝܚܬܐ ܝܘܢ ܓܘܝܗܝ، ܦܨܝܚܬܐ ܝܘܢ ܓܘܘܟܘܢ ܟܠܘܟܘܢ، ܒܢܫ̈ܐ ܚܠܘܝܐ ܦܨܝܚܐ، ܘܒܐܬ ܝܘܡܐ ܒܪܝܟܐ، ܘܐܘܫܥܢܐ ܒܪܝܟܬܐ ܬܐ ܟܠܘܟܘܢ، ܬܐ ܟܠ ܥܠܡܐ ܘܬܐ ܟܠ ܣܘܪܝܐ ܕܝܠܗ ܒܥܠܡܐ ܟܠܗ، ܘܓܢܘܟܘܢ ܒܣܝܡܬܐ ܟܠܘܟܘܢ أجمعين. شكرا. قلب الطاهر، ܟܡ ܩܕܡܢ تهاني ܬܐ ܟܠ ܥܡܐ ܡܫܝܚܝܐ ܒܐܬ ܝܘܡܐ ܒܪܝܟܐ، ܒܥܐܕܐ ܕܐܘܫܥܢܐ. ܡܢ ܐܠܩܘܫ ܓܢܒܪܬܐ، ܐܠܩܘܫ ܝܡܐ ܕܡܬܘ̈ܬܐ. ܘܠܐ ܡܣܘܩܠܬܐ ܒܟܠ ܓܘܢܐ ܘܒܟܠ ܫܟܠܐ، ܬܐ ܚܛܪ ܐܬ ܝܘܡܐ ܕܡܣܬܩܒܠܚ ܓܘܗ ܡܪܢ ܝܫܘܥ ܡܫܝܚܐ، ܒܠܒܘ̈ܬܐ ܦܨܝܚ̈ܐ، ܒܠܒܘ̈ܬܐ نظيفة، ܘܫܝܢܐ ܘܫܠܡܐ ܬܐ ܟܠܗ ܥܠܡܐ. ܫܠܡܐ ܒܟܠܘܟܘܢ، ܒܐܬ ܝܘܡܐ ܒܪܝܟܐ. طبعا ܐܢܐ ܐܬܝܬܐ ܡܢ أستراليا، ܡܢ سيدني. كبيرة، يعني، فرحة ܪܒܬܐ ܪܒܬܐ، ܦܨܚܘܬܐ ܪܒܬܐ. أولا ܕܝܠܗ ܥܐܕܐ ܕܐܘܫܥܢܐ ܘܒܝܬ ܠܡܐ ܚܠܝܬܐ ܡܢ ܟܠܗ، وثانيا ܕܝ ܒܚܙܝܐ ܐܢ وجوه ܚܠܘܝܐ ܘܐܢ ܓܘܠܐ ܚܠܘܝܐ ܘܐܢܫ̈ܐ كبير ܐܬܝܐ ܡܢ أمريكا ܘܡܢ أوروبا ܘܡܢ أستراليا ܘܡܢ ܟܠ ܕܘܟܢ̈ܐ، فܐܝ طبعا فرحة ثانية ܝܠܗ. وإن شاء الله يا ربي ܟܠ ܫܢܬܐ ܡܥܝܕܚ ܒܦܨܚܘܬܐ ܘܬܘܝܐ ܐܠܩܘܫ دائما ܥܡܘܪܬܐ ܒܐܢܫ̈ܐ ܕܝܗ ܘܒܐܢ ضيوف ܚܠܘܝܐ ܕܝܠܗ ܟܠܗ ܐܬܝܐ، ودائما ܬܘܝܐ ܗܕܟ ܦܨܚܬܐ ܘܦܨܚܘܬܐ ܘܠܡܬ ܚܠܘܝܐ، ܘܐܠܗܐ ܡܕܝܡ ܠܘܟܘܢ. شكرا قناة عشتار، ܘܟܠ ܫܢܬܐ ܡܥܝܕܝ ܟܠܘܟܘܢ ܒܦܨܚܘܬܐ، ܘܟܠ شعب السوراي ܕܝܢ يا ربي ܐܠܗܐ ܡܚܡܐ ܠܗ ܘܡܦܨܚ ܠܘܟܘܢ دائما. شكرا جزيلا. إخلاص ربان. ܟܡ ܗܢܚ ܟܠ ܣܘܪܝܐ، ܟܠ ܕܘܟܢ̈ܐ، ܒܐܬ ܥܐܕܐ ܒܪܝܟܐ، ܕܝܠܗ ܥܐܕܐ ܕܐܘܫܥܢܐ، ܕܝܠܗ ܥܐܕܐ مميز، ܐܚܢܝ بالنسبة ܐܠܢ ܐܢ مراسيم ܚܠܘܝܐ كبيرة كبيرة. ܘكبيرة ܦܨܝܚܐ ܝܘܚ ܐܝ ܫܢܬܐ ܕܐܬܝܬܐ ܟܫܟܪܚ ܐܠܗܐ ܕܝܘܚ ܡܫܪܘܟܐ ܐܚܢܘ̈ܬܢ، جماعة محبة وفرح، أخوة ܡܪܝ ܡܝܟܐ، ܓܘ ܐܬ مناسبة ܚܠܝܬܐ. وإن شاء الله ܐܠܩܘܫ ܗܪ ܬܐ ܬܘܝܐ ܗܕܟ مميزة ܒܟܠ ܡܢܕܝܢ̈ܐ. ܛܠܒܚ ܡܢ ܐܠܗܐ ܘܓܢܘܟܘܢ ܒܣܝܡܬܐ.